ເຂົ້າຂົ້ວເນາະ. ໂດຍໄອ້ ຂົ້ວໃສ່ຫຍັງບາດນີ້? ມີຫຍັງເຮັດກິນໃຫ້ເພິ່ນມື້ອື່ນເພາະ ນ້ອງນ້ຳ? ເຮັດຫັ້ນແຫຼະ ໝາກຫຸ່ງ ໝາກຫຸ່ງ ໄຂ່ໄກ່ ໝາກຫຸ່ງກັບໄຂ່ໄກ່. ໂອ້ຍ ຄ່ຳແລງລົງ ຂົ້ວເຂົ້າຂົ້ວ ຊວດຊວດ ພີ່ນ້ອງເອີຍເນາະ. ອ້າວ ທາງແມ່ນ້ອງນ້ຳ ສະບາຍດີແມ່ນ້ອງນ້ຳເນາະ. ສະບາຍດີຕູ້ພໍ່ ສະບາຍດີເນາະ. ອາຍະບໍ່ເພິ່ນເອີ້ນອັນນີ້ ປ້ານ້ອງນ້ຳ ພີ່ນ້ອງເນາະ. ອີຫຼ້າຊິຂົ້ວເຂົ້າຂົ້ວ ບໍ່ໄໝ້ເບິດແລ້ວບໍ່? ເຈົ້າກໍຂົ້ວເຂົ້າຂົ້ວເປັນເຊີຍເນາະ. ເນາະ ຕຽມຄວາມພ້ອມເພື່ອມື້ອື່ນພີ່ນ້ອງເນາະ. ມີຊີ້ນມີໄຂ່ມາລາບໃສ່ເນາະ. ໄຂ່ໄກ່ໃສ່ເຂົ້າຂົ້ວ ໄຂ່ໄກ່ໃສ່ເຂົ້າຂົ້ວ. ແມ່ນ. ໄດ້ໃສ່ໄດ້ຫຍັງໄປອັນຕະຫຼາດຕະລີມາມື້ນີ້ແມ່? ໄປຊື້ໝູຈຳມື້ອື່ນ. ຊື້ໝູໄດ້ແລ້ວບໍ່ໝູ? ໄດ້. ໂອ້ ຜູ້ເນາະພີ່ນ້ອງ ເຈ້ເລົ້າເພິ່ນຜູ້ເນາະ. ອັນນີ້ແຫຼະນີ້ ເຂົ້າຂົ້ວໃສ່ໝູເນາະ ລາບໝູເອົາເນາະ. ໂດຍ. ມື້ອື່ນນີ້ມາໄດ້ກິນເຂົ້ານຳບ້ານນ້ອງນ້ຳອີກແລ້ວ ມື້ອື່ນນີ້ພີ່ນ້ອງເອີຍເນາະ. ເອົາ ກ່ອນອື່ນກໍກາບທັກທາຍສະບາຍດີພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນເດີ ມື້ນີ້ເດີເນາະ. ຢູ່ບ້ານນ້ອງນ້ຳຄືເກົ່າພີ່ນ້ອງເອີຍເນາະ. ຄ່ອຍຄ່ຳແລງລົງກໍແພງກາຍເຂົ້າມາທາງບ້ານນ້ອງນ້ຳເພິ່ນພີ່ນ້ອງເອີຍເນາະ. ໂຕ ຫັນຕັດພາບມາເບິ່ງທາງນີ້ບາດນີ້ ເສົາຊື່ທີລີພີ່ນ້ອງເອີຍ. ຊື່ເພິ່ນລາວປືນແກັບເພິ່ນເຮັດເນາະ ສ້າງນີ້ກະ ຕຽມພ້ອມແລ້ວບາດນີ້ເນາະ. ເຫຼືອແຕ່ຍໍມາໃສ່ເລີຍບາດນີ້ພີ່ນ້ອງເອີຍເນາະ. ແລ້ວກະຕີຈ້າຍໃສ່ ກໍຄືຈ້າຍກໍຄືແນວຄ້ຳ ແລ້ວກະມາເບິ່ງຜົນງານການຕໍ່ໄມ້ຂອງຊ່າງເພິ່ນ. ຂໍໂທດຂໍອະໄພພີ່ນ້ອງເນາະ. ນິໄສຮອຍຕໍ່ໄມ້ເພິ່ນເນາະ. ປາດໂທ້ ນຽບອີ່ຫຼີອັນນີ້ຫັ້ນເນາະ. ເພິ່ນເຮັດເພິ່ນກົບຄັກແນ່ເນາະ ຄັກໆໆ. ໂອ້ ທາງສາວເພັດເພິ່ນພີ່ນ້ອງເນາະ ບ້ານສາວເພັດ ສາວນ້ຳເພັດເນາະ. ທ້ອງຟ້າສວຍງາມຄືເກົ່າພີ່ນ້ອງເອີຍເນາະ. ແຕ່ວ່າຢາກໜາວໆມື້ນີ້ພີ່ນ້ອງເອີຍເນາະ ເລີ່ມສະແງດລຶແລ້ວມື້ນີ້ເນາະ. ໄປຕິດຕາມຮັບຊົມພາບບັນຍາກາດນຳກັນອີກຈັກເລັກນ້ອຍພີ່ນ້ອງເນາະ ທາງບ້ານນ້ອງນ້ຳເຊເດີພີ່ນ້ອງເນາະ. ມື້ນີ້ເນາະ ກໍຊິໄດ້ປ່ຽນຊື່ໃຫ້ທາງນ້ອງນ້ຳເພິ່ນໃໝ່ ຈາກນ້ອງນ້ຳເຊກາຍເປັນວ່າ ນ້ອງນ້ຳເຮືອນງາມພີ່ນ້ອງເອີຍເນາະ. ບາດນີ້ປ່ຽນໃໝ່ແລ້ວພີ່ນ້ອງເນາະ. ຖ້າເບິ່ງມື້ອື່ນ ຖ້າເບິ່ງຖ້າຊົມນຳກັນພີ່ນ້ອງເນາະ ການຍົກບ້ານຍົກຊ່ອງເພິ່ນຊິຂຶ້ນມາ ຊິຕ່ຳຫຼືຊິສູງ ຊິເປັນແນວໃດເນາະ. ງານชิ้ນນີ້ກໍຄືຊິອອກມາດີພໍສົມຄວນພີ່ນ້ອງເນາະ ເພາະວ່າໄດ້ຊ່າງສີມືດີເພິ່ນພີ່ນ້ອງເອີຍເນາະ. ໄປຕິດຕາມຮັບຊົມພາບບັນຍາກາດໄປນຳກັນອີກເລັກນ້ອຍພີ່ນ້ອງເນາະ. ຕັດພາບທາງນີ້ຄວັນລຸກຄຸກຂົ້ວເນາະ. ຍັງບໍ່ໄດ້ບໍ່ນ້ອງນ້ຳ? ຍັງ. ໃກ້ຊິເຫຼືອງແລ້ວເດ້ພີ່ນ້ອງເອີຍເນາະ. ຂົ້ວ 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 ໂຈກຈັກບາດສອງບາດໃຫ້ເບິ່ງ ຕຸ້ຍ ຕຸ້ຍໂຄກແຕກເຮັດແນວໃດສະບັດນີ້. ພີ່ນ້ອງເອີຍເນາະ ໃຄແນ່ແຕ່ມີກອງໄຟນີ້ແຫຼະ ຄັນອາກາດໜາວກໍໄດ້ເນາະ. ອາກາດຮ້ອນກໍຫາຊົນຫາເຊົາຮົ່ມໄມ້ກໍຍັງຍາກອີກພີ່ນ້ອງເອີຍເນາະ. ລາວກໍຂົ້ວເປັນເຊີຍນ້ອງນ້ຳນີ້ເນາະ. ປົກກະຕິເຂົາເຈົ້າບໍ່ຂົ້ວ ຫຼືໃຫ້ແມ່ຂົ້ວ? ອໍ ເນາະ ອັນນີ້ຊ່ອຍເພິ່ນເນາະມື້ນີ້. ເຮັດຄວັນໄຟເຂົ້າຕາແລ້ວບາດນີ້. ຄວັນໜັກເລີຍພີ່ນ້ອງເອີຍເນາະ. ເຮັດຕູ້ໂພນເປົ່າແລ້ວບາດນີ້. ຊີ້ແຫຼະພີ່ນ້ອງເນາະ ວິຖີຊາວບ້ານເຮົາບໍ່ມີຫຍັງຫຼາຍພີ່ນ້ອງເອີຍເນາະ. ຍາມຄ່ຳແລງມາກໍໜຶ້ງເຂົ້າເປົ່າໄຟຕາມວິຖີຊີວິດບ້ານໆ. ເຂົ້ານ້ຳເດ້ ໃສ່ອີຫຼ້າໜຶ້ງໄດ້ບໍ່ມື້ນີ້? ຍັງ. ໂອ້ ໜຶ້ງເຂົ້າຈັກໂມງນີ້? ຄ່ຳແລ້ວເດ້ນີ້. 5 ໂມງ 6 ໂມງຄ່ອຍກິນ. 5 ໂມງ 6 ໂມງ. ຜູ້ ອາຫານມື້ອື່ນຮັບແຂກເພິ່ນພີ່ນ້ອງເອີຍເນາະ. ຕຳໝາກຖົ່ວ ໝາກຫຸ່ງເນາະ. ອາຫານຊັ້ນສູງແດ່ ໝາກຫຸ່ງກະຢູ່ສູງພີ່ນ້ອງເນາະ. ເອົາ ຂົ້ວອີຫຼ້າ ຂົ້ວ ໃກ້ແລ້ວແຫຼະ. ເອົາ ພີ່ນ້ອງ ເສົາບ້ານນ້ອງນ້ຳ ເລີ່ມເປັນຊິ້ນເປັນອັນຂຶ້ນມາແລ້ວເດີພີ່ນ້ອງເອີຍເນາະ. ອີກບໍ່ດົນບໍ່ນານເກີນລໍດອກພີ່ນ້ອງເນາະ. ຕິດຕາມຮັບຊົມນຳກັນເດີພີ່ນ້ອງເນາະ. ວ່າບ້ານນ້ອງນ້ຳຊິອອກມາຮູບແບບໃດ ເປັນຈັ່ງໃດພີ່ນ້ອງເນາະ ຊິສວຍສົດງົດງາມປານໃດ ກະລຸ້ນຊົມໄປນຳກັນພີ່ນ້ອງເອີຍເນາະ. ຟ້າຝົນກໍຄຶ້ມແດ່ມື້ນີ້ເນາະ ທາງບ້ານເຮົາທາງສະຫວັນພຸ້ນ ຝົນຕົກພຸ້ນນະເນາະ ທາງເມືອງພີນຂຶ້ນໄປທາງບ້ານເຮົາເນາະ. ໄປໆ ເຮົາກໍໄດ້ມາເບິ່ງທາງນ້ອງນ້ຳເພິ່ນຕຳເຂົ້າຂົ້ວພີ່ນ້ອງເອີຍເນາະ ໄວ້ເຮັດວຽກໃຊ້ງານມື້ອື່ນພີ່ນ້ອງເນາະ. ໄປ ມັນບໍ່ໃສ່ນັ້ນເດ້ ບໍ່ໄດ້ໃສ່ ຊີ້ນໄຂ່ບໍ່? ຊີ້ນໄຂ່ ໂດຍ ແຕ່ວ່າຜູ້ເພິ່ນບໍ່ເຄີຍເນາະ. ທາງເຮົານີ້ ຫ້ວຍ ໃສ່ຫົວຊີ້ນໄຂ່ແລ້ວຄັກພີ່ນ້ອງເອີຍເນາະ. ເບິ່ງນະ ຕຳຊອຍ ຮ້ອນໄດ້ອີກລະ. ໂອ້ ຈັບໄປນັ້ນເລີຍນີ້ພີ່ນ້ອງເອີຍ. ເຮັດເບິ່ງດູ ເອົ້າ ຕຸ້ຍ ຕຸ້ຍ ຕຸ້ຍ. ໂອ້ ຫອມຢູ່ເດ້ເນາະ. ຫອມບໍ່? ຄືຢູ່ເດ້ ຄືເຂົ້າໃໝ່ຢູ່ເດ້ບາດນີ້ ເນາະ. ເຈົ້າຕຳ ບໍ່ແມ່ນຫຍັງດອກ ໄດ້ລາວຊິໃຫ້ເຈົ້າຕຳນັ້ນ ຫຼາຍໃບແລ້ວຄົກເພິ່ນເຮັດນະ. ແຕກເບິດລາວເຮັດ. ຕຳບັກຫຸ່ງນີ້ມີຄົກດຽວນີ້ບໍ່ມື້ອື່ນນະ? ໂດຍ. ຄັກສະບາຍ. ຈັກໃບເດ້ລຸງ ວິລະກຳເຈົ້າ? ໂອ້ຍ ນັບບໍ່ຖ້ວນ ຕຳຄົກໃດແຕກຄົກນັ້ນ. ແມ່ນ. ກໍເລີຍຢ້ານບໍ່ກ້າຕຳປານໃດ ເນາະ. ແຕ່ໄປຊື້ໃໝ່. ປົກກະຕິເພິ່ນຕຳຢູ່ນີ້ພີ່ນ້ອງເອີຍ ນີ້ຄົກເພິ່ນ ເຫັນບໍ່? ຄົກໄມ້ເນາະ. ເນາະ ນີ້ເນາະ ອັນນີ້ກໍຕຳໄດ້ຄືກັນແມ່ນບໍ່? ແມ່ນ ແຕ່ເກົ່າ ຕຳໄດ້ຢູ່. ອັນນີ້ເພິ່ນໄວ້ຕຳອາຕຽວ. ນີ້ຫາກໄປຊື້ໃໝ່. ອັນນີ້ຫາໄປຊື້ໃໝ່ບໍ່ນີ້? ໂດຍ ໄປຫາແຂກຊື້ຄົກ. ຈັກພັນເຈົ້າຊື້? ທີ່ພໍ່ໄປຊື້ ປະມານ 50 ພັນໄດ້ຢູ່ເນາະ. ແມ່ນ. ເພິ່ນກໍຊ່າງເຮັດເນາະ ໄມ້ຕະໂຄນ ໄມ້ເສົາເຮົານີ້ເດ້ນີ້ພີ່ນ້ອງເອີຍ ເພິ່ນຕັດອອກນີ້ເນາະ ກໍໄດ້ມາບຸນໂຕນີ້ມາຂູດ ຂູດ ຂູດ ຫຼາຍມື້ຫຼາຍວັນຂູດແລ້ວກໍໂກນແບບນີ້ ເນາະ. ແຈ່ວພິກຍັງຄ້າງຢູ່ພີ່ນ້ອງເອີຍ. ແຕ່ເກົ່ານີ້ ຄົກໄມ້ບ້ານເຮົາໃຊ້ເນາະລຸງເນາະ. ຂ້ອຍຕຳຢູ່ນີ້ກໍໄດ້ບໍ່? ແບ່ງເອົາຢູ່ ຊິຕຳຊອຍ ມັນມີຄົກອັນດຽວ. ບໍ່ມີ ບໍ່ມີສາກ. ມີສາກຄືເກົ່າ ຕຳແລ້ວສາກຜູ້ດຽວເຈົ້າ. ເຕັມທີ່ເບິດແຫຼະ. ບັດມື້ຂຶ້ນເຮືອນນີ້ເນາະ ຈັ່ງເອົາຍິ່ງໃຫຍ່ເນາະ. ໂດຍ. ບັດມື້ຂຶ້ນເຮືອນຈັ່ງຫາໝູ່ຫາພວກເຕັ້ນລຳ. ເຄີຍຟ້ອນຢູ່ບໍ່? ບໍ່ເຄີຍ. ບໍ່ເຄີຍຈັກເທື່ອ. ໂດຍ. ເຄີຍແຕ່ເຕັ້ນ. ເຕັ້ນກໍບໍ່ເຄີຍ ບໍ່ເຄີຍໄປ. ເຄີຍໄປຈັກເທື່ອ. ເອົາ ງານດອງງານຫຍັງເດ້ ບໍ່ເຄີຍໄປບໍ່? ແບບງານດອງໝູ່ງານຫຍັງ? ງານດອງ ເວລາເຂົາກໍບໍ່ໄດ້ ບໍ່ເຄີຍເຂົ້າ. ຄຳວ່າຟ້ອນນີ້ໜີໂລດບໍ່? ຄຳໄປຜູກແຂນຜູກຫຍັງນີ້ໄປຢູ່ເນາະ. ໂດຍ. ບໍ່ເປັນຟ້ອນອາຍເຂົາ. ພີ່ນ້ອງເອີຍ ບາດນີ້ເນາະ ຕັດພາບນີ້ ບາດນີ້ກະນັ່ງເບິ່ງນ້ອງນ້ຳຕຳເຂົ້າເບືອ ພີ່ນ້ອງເອີຍເນາະ. ບ້ານເຈົ້າກໍເອີ້ນເຂົ້າເບືອບໍ່? ແມ່ນ. ບໍ່ແມ່ນເຂົ້າເບືອ ເຂົ້າຂົ້ວ ວ່າຜິດ ຂໍໂທດຂໍອະໄພພີ່ນ້ອງ. ເຂົ້າ ເຂົ້າເບືອ ເຂົ້າເບືອນີ້ເຂົ້າໃສ່ແກງໜໍ່ໄມ້ເດ້ ແກງໜໍ່ໄມ້ເພິ່ນຊິໃສ່ເຂົ້າເບືອນະ. ເພິ່ນເອີ້ນເຂົ້າເບືອ. ມືລາວໄປຈັບກົ້ນໝໍ້ພີ່ນ້ອງ ຈົນດຳມືລາວກໍໄດ້. ບໍ່ເປັນຫຍັງ ລ້າງເອົາໃໝ່ເນາະ. ໄດ້ຫຍັງກິນແລງອີ່ຫຼ້າມື້ນີ້? ກິນໝາກຖົ່ວ. ກິນຕຳໝາກຖົ່ວບໍ່ມື້ແລງ? ແມ່ນ. ຂໍໂທດຂໍອະໄພເດີພີ່ນ້ອງ ໜາວ ສຽງສັ່ນໆແດ່ມື້ນີ້ເນາະ. ນ້ອງນ້ຳນີ້ຄືຊິບໍ່ໜາວດອກເນາະ ລາວໃສ່ເສື້ອແຂນຍາວ. ໜາວຄືກັນແຫຼະ. ໜາວບໍ່? ໂດຍ. ສະແງດລຶບໍ່ໜາວນີ້? ສະແງດລຶ. ແມ່ນຖືກບໍ່? ມັນບໍ່ເພິ່ນເວົ້ານີ້ ຖືກ ສະແງດລຶເນາະ. ໂດຍ ສະແງດລຶ. ພີ່ນ້ອງເນາະ ງົດກິນແລ້ວບໍ່ ນ້ຳແດງນ້ຳຫວານນະ? ກິນແລ້ວ. ງົດແດ່ໜ້ອຍໜຶ່ງກໍດີເນາະ. ໂດຍ. ເຖິງສອງສາມມື້ຈຶ່ງກິນເທື່ອໜຶ່ງກໍໄດ້ເນາະ ເພາະວ່າຮ່າງກາຍເຮົາມັນປົກກະຕິແລ້ວນະ. ໂດຍ. ຢ້ານວ່າເບົາຫວານຄວາມດັນຂຶ້ນໜ້ອຍລະເນາະ. ໂທ້ ພີ່ນ້ອງ ໜາວເຢັນສະແງດລຶເນາະ. ປົກກະຕິນີ້ມີແຕ່ອັນແມ່ເຈົ້າບໍ່ຕຳລະນີ້? ແມ່ແດ່ ບາງເທື່ອແມ່ ບາງເທື່ອຂ້ອຍຕຳ. ປ່ຽນກັນເນາະ ໃຜວ່າງກໍເຮັດ. ທາງຕູ້ພໍ່ເພິ່ນໃສ່ເສື້ອໃສ່ໝວກຄັກພີ່ນ້ອງເນາະ ລາວຢ້ານລາວໜາວ ລາວກໍໄດ້ບໍ່ຕິໃຜແຫຼະເນາະ. ມັນຊິອາບນ້ຳໄດ້ຊະແຫຼະມື້ແລງບາດນີ້ ຕາຍ ຕົ້ມນ້ຳມາບໍ່ອີ່ຫຼ້າ ຫຼືເຈົ້າຈະໄດ້? ບໍ່ໄດ້ຕົ້ມ ບໍ່ໄດ້ຕົ້ມ. ຈະອາບນັ້ນເລີຍເນາະ. ໂດຍ. ເບິ່ງ ເບິ່ງຊິຕຳໃຫ້ມາ ຊອຍຕຳເລີຍເນາະ. ຕ້ອງຕຳຈັ່ງຊີ້ເນາະ ເຮົາຕຳມັນບໍ່ຄືກັນເນາະ. ໂດຍ ຕາ ຄົກແຕກເຮັດແນວໃດນີ້? ບໍ່ໄດ້ຊິມີຄົກຕຳບັກຫຸ່ງອື່ນເນາະ. ຕຳນີ້ ພີ່ນ້ອງ ຕຳມັນຄົກອັນເກົ່າເພິ່ນເນາະ ເປັນຄົກໄມ້. ຄືຢູ່ບໍ່ນ້ອງນ້ຳ ອ້າຍຕຳນີ້? ຄືຊິບໍ່ແລ້ວ. ຄືແຫຼະ ຄືແຫຼະ ຄືດຽວຄືຊິບໍ່ແລ້ວເນາະ. ໂອ້ ເຢັນພີ່ນ້ອງ ມືແຫຼະ ມືຂຽວເຂົາບັດນີ້. ມື້ໜ້າກັນ ເພິ່ນກໍຂົ້ວພິກຂົ້ວເຂົ້າເບືອນີ້ແຫຼະ ຕຳປະໄວ້ຢູ່ເຮືອນ ໂອ້ ຄວັນລຸກກົວໆ ຢ້ານຊາວບ້ານຂ້າງເຮືອນເວົ້າຈ້ອຍໆ ຄວັນດຳຄວັນແດງໃສ່ອັນເຮືອນບ່າວຕຽງ ພີ່ນ້ອງເອີຍເນາະ. ມື້ນັ້ນກໍໄດ້ເຮັດ ໂອ້ ສາກລາວນີ້ຄັກອີ່ຫຼີເນາະ ໜັກຄັກອີ່ຫຼີ. ມັນໃຊ້ເປັນລູກຕິ່ງເຮືອນເນາະ ເຮົາບໍ່ໄດ້ໃຊ້ແລ້ວ ເພິ່ນເອົາມາຕັດປາຍມັນອອກເນາະ. ສາກໜັກຄັກອີ່ຫຼີ ຕຳແຫຼກຄັກແທ້ບໍ່ນ້ອງນ້ຳ ນີ້ຈັ່ງໃດ? ທາງບ້ານບ່າວເຜິ້ງນີ້ບໍ່ໄດ້ແຫຼກປານນີ້ເດ້ນີ້ ແລ້ວແຕ່ຄົນມັກເນາະ ບໍ່ແລ້ວກໍໄດ້. ຄົກບາງເນາະ ຕຳແຮງບໍ່ໄດ້ນີ້ ແຕກຕຸເດ້. ໄດ້ກິນໄດ້ປະມານຈັກມື້ນ້ອງນ້ຳ? ບໍ່ຮູ້ ອັນນີ້ນະ. ໂດຍ. ເຈົ້າແຕ່ງແຈ່ວເຮັດກ້ອຍຈອກກ້ອຍແຈ່ວ ເຈົ້າກໍໃສ່ຢູ່ບໍ່ ເຂົ້າຂົ້ວ ພິກຂົ້ວ? ໃສ່ຄືກັນ. ໝາກມີ້ ໝາກມີ້ນ້ອຍມີບໍ່ແຖວນີ້? ມື້ໜ້າຊິມານັ່ງກິນໝາກມີ້ນ້ອຍນຳນ້ອງນ້ຳບໍ່ມື້ໜ້າ? ບໍ່ມີ ຂ້ອຍບໍ່ມີໝາກມີ້. ເຈົ້າບໍ່ມີໝາກມີ້. ໂດຍ. ໂອ້ ປວດແຂນ ເຫຍໄປແລ້ວ. ໂອ້ ນ້ອງນ້ຳ ຕຳຕໍ່ເຈົ້າອີກລະ. ໂອ້ ໃຈເດີ. ເຢັນ. ເອົາ ພີ່ນ້ອງເອີຍ ສະແງດລຶ ພີ່ນ້ອງລະ. ໂອ້ ໜ້າມຸມເນາະກໍໄດ້ ມຸມຄັກອີ່ຫຼີລະເຮັດເນາະ. ມີຫຼາຍຕຳ ຕຸ້ຍ ຕຸ້ຍ ຕຸ້ຍ. ໃກ້ແລ້ວພີ່ນ້ອງເອີຍເນາະ ໜ້ອຍໜຶ່ງ. ຄັນໃຫ້ບ່າວເຜິ້ງຕຳເຫິງກວ່ານີ້ນີ້ ຄືຊິບໍ່ໄດ້ກິນເຂົ້າຂົ້ວພີ່ນ້ອງ ຄືຊິເຫ່ຍເບິດເນາະນ້ອງນ້ຳ. ນີ້ຄົກອັນເກົ່າເພິ່ນ ສົມບຸກສົມບັນ. ໜາວໆ ແດ່ເດີມື້ນີ້ເນາະ. ອ້າວ ນ້ອງນ້ຳອາບນ້ຳຈັກໂມງຊະ ປົກກະຕິແຕ່ລະມື້ນີ້? ອາບປະມານ 7 ໂມງ 8 ໂມງ. ອໍ ທຸ່ມ 2 ທຸ່ມພີ່ນ້ອງເນາະ ນ້ອງນ້ຳເພິ່ນອາບນ້ຳ. ກໍໜາວແລ້ວມື້ນີ້ ໜາວແລ້ວ. ປົກກະຕິຊ່ວງໜຶ່ງນັ້ນ ຊ່ວງບ້ານເພິ່ນເຊໆ ນະພີ່ນ້ອງເນາະ ຊ່ວງບ້ານເຊເພິ່ນຍັງຢູ່ນະ ນ້ອງນ້ຳເພິ່ນອາບນ້ຳ 4 ທຸ່ມ 5 ທຸ່ມ ຊ່ວງໜາວໆ ນະ. ປາດໂທ້ ເພິ່ນໄດ້ຈັກອາບໄດ້ວະ ພິລຶກອີ່ຫຼີນີ້ວະ. ອາບໄດ້ ເຄີຍອາບແລ້ວ. ຕ້ອງຕົ້ມນ້ຳອາບໄດ໋ ຊຸມເຮົານີ້ ບໍ່ໄດ້ເດ້ ບໍ່ຕົ້ມນ້ຳອາບ. ອຸ້ຍ ໜາວໂລດ ເຢັນສະແງດ ສະແງດ ສະແງດເລີຍເນາະ. ອາກາດກໍປ່ຽນບ່ອຍພີ່ນ້ອງເນາະ ຢູ່ທາງອັນເຊໂປນນີ້ ດຽວກໍຮ້ອນ ດຽວກໍໜາວເນາະ. ມື້ຮ້ອນກໍ ປາດໂທ້ ຈົນບໍ່ມີບ່ອນຊົນບ່ອນເຊົາ ມື້ໜາວກໍສະແງດເຂົ້າ ສະແງດເຂົ້າເນາະ ໜາວເຂົ້າ ໜາວເຂົ້າ ໜາວເຢັນອີ່ຫຼີ. ຄາງກໍຈົນສັ່ນຂອງມືເນາະ ພີ່ນ້ອງເອີຍ. ອ້າວ ອ້າຍເຈົ້າໄປໃສຊະນ້ອງນ້ຳ? ໄປ ຍັງບໍ່ທັນມາ. ໄປເຮັດງານບໍ່? ໄປເຮັດວຽກບໍ່? ໂດຍ. ເນາະ ທາງຕູ້ແມ່ຕູ້ພໍ່ເພິ່ນກໍນັ່ງເຝົ້າກອງໄຟແຫຼະ ຍາມໜາວຊີ້ພີ່ນ້ອງເນາະ. ເນາະ ຊາວບ້ານນ້ອງນ້ຳກໍລຽງກັນຊອຍລອຍບ້ານເມັດເຂົ້າໂພດເນາະ. ໃກ້ແລ້ວແຫຼະ ອົດໃຈລໍອີກໜ້ອຍໜຶ່ງນ້ອງນ້ຳເອີຍເນາະ. ໂດຍ. ສີຫຍັງ ສີຫຍັງ ເຈົ້າກະ ເຈົ້າມັກສີຫຍັງ? ແມ່ນຫຍັງ? ສີເຮືອນສີຫຍັງນີ້ ເຈົ້າມັກສີຫຍັງ? ບໍ່ຮູ້ ບໍ່ຮູ້. ເອົາສີຫຍັງໃຫ້ກໍເອົາເລີຍ. ໂດຍ. ໂທ້ ບໍ່ຮູ້ລາວພີ່ນ້ອງເອີຍເນາະ. ຈັ່ງໃດກໍຄອມເມັນມາບອກເດີພີ່ນ້ອງເນາະ. ນ້ອງນ້ຳລາວບໍ່ຮູ້ສີ ບໍ່ຮູ້ວ່າຊິເລືອກສີຫຍັງລາວວ່າ ສີຫຍັງລາວກໍມັກເບິດພີ່ນ້ອງເອີຍເນາະ. ຈັ່ງໃດດີໃຈກໍໃຫ້ປ້າລຸງບອກບໍ່? ໂດຍ. ປ້າລຸງເລືອກໃຫ້ບໍ່? ໂດຍ. FC ເລືອກໃຫ້ເພິ່ນແດ່ເນາະພີ່ນ້ອງເນາະ. ນ້ອງນ້ຳເພິ່ນ ເຈົ້ານ້ຳເກີດວັນຫຍັງຊະ? ນ້ອງນ້ຳເກີດວັນຫຍັງ? ບໍ່ຮູ້ ບໍ່ຮູ້ວັນເກີດ. ໂດຍ. ເອົາ ແລ້ວກັນພີ່ນ້ອງເນາະ. ເພາະວ່າສີຕາມວັນເກີດກໍມີໄດ໋ເນາະພີ່ນ້ອງ. ທາງຝັ່ງພີ່ນ້ອງຝັ່ງໄທເຮົານີ້ເພິ່ນກໍວ່າສີຕາມວັນເກີດນີ້ກໍມີເນາະ. ເລືອກສີຕາມວັນເກີດກໍມີພີ່ນ້ອງເນາະ. ໃກ້ແລ້ວພີ່ນ້ອງເອີຍເນາະ. ສະແງດ ສະແງດມື້ນີ້ ສະແງດອີກມື້ນີ້ ມື້ອື່ນສະແງດອີກ. ໂດຍ. ໂອ້ ຕ ຕາຍແລ້ວ ມື້ອື່ນໜາວໆນີ້ ໃຄອີ່ດອກ ມື້ອື່ນໜາວກະຍໍເຮືອນເນາະ ມີວຽກເຮັດ ມັນກະຊິຮ້ອນແດ່ເນາະນ້ອງນ້ຳ ມັນກະຊິອົບອຸ່ນ ອົບອຸ່ນຂຶ້ນເນາະ. ມື້ໜາວກະໜາວ ມື້ຮ້ອນກະຮ້ອນເນາະ ອາກາດແປປວນບ່ອຍຂະໜາດເລີຍ ຈຶ່ງວ່າທາງອັນເລີຍເມືອງພີນລົງໄປນີ້ ຝົນຕົກກະໄດ້ ຝົນຕົກ ແມ່ນ ໂດຍ ເພິ່ນວ່າຝົນຕົກແລ້ວ ທາງລາຍງານມາເນາະ ພີ່ນ້ອງເອີຍ ເບິ່ງເດີເນາະ ພີ່ນ້ອງປ້າລຸງ ຟ້າຝົນຊ່ວງນີ້ເນາະ ລະມັດລະວັງກັນແດ່ເນາະ ຢ້ານວ່າມັນຖືກຝົນໃໝ່ນີ້ເປັນໄຂ້ເດ້ ສ່ວນມາກກະເນາະ ຖືກຝົນໃໝ່ຊິເປັນໄຂ້ ພີ່ນ້ອງເອີຍເນາະ ສະແງດ ສະແງດ ອຸ້ຍ ໜາວເດ້ພີ່ນ້ອງ ບາດນີ້ ໃກ້ແລ້ວບໍ່ນ້ອງນ້ຳ? ໃກ້ແລ້ວ ຜັກກະເກງ ຕຳພິກເຂົ້າເບືອ ໃສ່ພໍ່ໃສ່ແມ່ເນາະ ທຳມະດາແຫຼະ ຜູ້ຍິງຕ້ອງເຮັດກັບເຂົ້າກັບນ້ຳໃນຄົວເຮືອນໃຫ້ເປັນ ນ້ອງເນາະ. ມື້ອື່ນກໍໄດ້ອັນຕຳບັກຫຸ່ງກັບຕຳບັກຖົ່ວ ພີ່ນ້ອງເອີຍເນາະ ລາບໝູ ພີ່ນ້ອງເອີຍເນາະ. ບັກຫຸ່ງນີ້ບ້ານເຈົ້າເອີ້ນໝາກຫຍັງ ເອີ້ນວ່າແນວໃດ? ອາຫົງ ອາຫົງ ໝາກຖົ່ວເດ້ຊະ? ໝາກຖົ່ວສະຕອງ ສະຕອງ. ມື້ອື່ນນີ້ຊິຕຳອາຫົງເນາະ ກັບຕຳສະຕອງ ໃຫ້ພີ່ນ້ອງມາຊ່ອຍຍໍຍົກເຮືອນໄດ້ກິນ ພີ່ນ້ອງເອີຍເນາະ. ອາຫົງກັບອັນສະຕອງເນາະ ສະຕອງ. ເອົາເຢັນພີ່ນ້ອງເອີຍເນາະ. ແລ້ວຫຼືບໍ່? ໂຕໝຸ່ນປຸ້ຍ ໝຸ່ນຄັກອີ່ຫຼີພີ່ນ້ອງເອີຍເນາະ. ທາງບ້ານບ່າວເພິ່ງຕຳບໍ່ຄ່ອຍໝຸ່ນປານໃດເນາະ ໃຫ້ຍັງເປັນເມັດໜ້ອຍໜຶ່ງພີ່ນ້ອງເນາະ. ໄປໃສບ່ອນມ້ຽນເຈົ້າອີ່ຫຼະ? ເອົາໃສ່ໄວ້ບາດນີ້ ຖ້ວຍໂລດບໍ່? ເພາະວ່າມື້ອື່ນກໍຊິໄດ້ໃຊ້ເລີຍນະເນາະພີ່ນ້ອງ. ກໍເອົາໃສ່ອັນນີ້ແຫຼະ ກໍຄັກດີແລ້ວເນາະ. ໜາວເຢັນ ໜາວເຢັນພີ່ນ້ອງເອີຍເນາະ. ບັນຍາກາດຄ່ຳໆແລງໆເດີພີ່ນ້ອງເນາະ ທາງບ້ານນ້ອງນ້ຳເຊເພິ່ນພີ່ນ້ອງເນາະ ບ້ານສະກີພີນ ເມືອງເຊໂປນ ແຂວງສະຫວັນນະເຂດ ພີ່ນ້ອງເອີຍເນາະ. ບັນຍາກາດຄ່ຳໆກະຊິໜາວໆແດ່ພີ່ນ້ອງເອີຍເນາະ ເຢັນໆ ສຽງບ່າວເພິ່ງກະສັ່ນໆແດ່ພີ່ນ້ອງເນາະ ເພາະວ່າໃສ່ເສື້ອແຂນສັ້ນມື້ນີ້ເນາະ. ເອີຍ ບ້ານເຮືອນເພິ່ນ ເພິ່ນໄດ້ປຸກຂຶ້ນມາແບບຊົ່ວຄາວເລີຍພີ່ນ້ອງເນາະ. ກະຊິປະມານນີ້ພີ່ນ້ອງເອີຍເນາະ ແຂງແຮງທົນທານຢູ່ດອກເນາະ. ໂອ້ ບາດນີ້ພີ່ນ້ອງເອີຍ ແລ້ວເສັດເປັນທີ່ຮຽບຮ້ອຍເນາະ ເກັບຮຽບຮ້ອຍເນາະນ້ອງນ້ຳ. ແລ້ວແລ້ວ. ເຢັນເດ້ ສົ້ງເປື້ອນເບິດມື້ນີ້. ໂອ້ຍ ຜິງໄຟບາດນີ້ພີ່ນ້ອງເອີຍເນາະ ຕູ້ພໍ່ເພິ່ນກໍໃສ່ເສື້ອປິດໜ້າປິດຕາ ລາວເຮັດຄັກຂະໜາດເລີຍ ລາວໜາວເນາະ. ຫຳກໍໄດ້ ຫຳບໍ່ໃສ່ເສື້ອສົ້ງແຂນຍາວ ຫຳ ໃຜໃສ່ນີ້ ເດັກນ້ອຍໃນບ້ານບໍ່ລະ? ໂດຍ. ອັນນີ້ເດ້ ນ້ອງເຈົ້າ? ແມ່ນ ຫຼານ. ອໍ ຫຼານ ເຮັດສອງອ້າຍນ້ອງບໍ່ຫະ ແມ່ນບໍ່ຫຳ? ແມ່ນ. ໂອ້ ຈັ່ງພໍເນາະ ຕາລາວຈັ່ງຄືກັນ ຄິ້ວລາວກໍຄືກັນ. ອັນນ່າຄືຫຍັງ ເພິ່ນວ່າໄດ້ກໍ ບ່າວຈັນເມືອປະແລ້ວ. ອໍ ບ່າວຈັນເມືອປະແລ້ວ. ໂດຍ. ເພິ່ນກັບລົດເນາະພີ່ນ້ອງ ເພິ່ນອວຍລົດໄວ້ຊື່ໆເນາະ. ເນາະ ເຢັນ ຜິງໄຟຈັກເລັກຈັກໜ້ອຍກ່ອນ ຈັ່ງຊິຕ່າວຄືນທາງບ່າວເພິ່ງກໍໄດ້ພີ່ນ້ອງເນາະ. ໃກ້ແລ້ວເດີນ້ອງນ້ຳເນາະ. ໂດຍ. ດີອົກດີໃຈນຳເດີ. ໂດຍ. ຍິ້ມແຍ້ມແຈ່ມໃສເດີພີ່ນ້ອງ ຊຸມື້ນີ້ເນາະ. ຕູ້ພໍ່ເພິ່ນກໍບໍ່ມີປາກບໍ່ມີເວົ້າກັບຜູ້ໃດ ຕູ້ພໍ່ນີ້ ໃຈລອຍຄອຍທາງລາວກໍໄດ້ເນາະ. ໜາວຫຳ. ສຳລັບຄລິບນີ້ກໍບໍ່ມີຫຍັງຫຼາຍພີ່ນ້ອງເອີຍເນາະ ທາງອັນເດັກນ້ອຍກິນອັນນະເຂົ້າແລ້ວແຫຼະ ບໍ່ມີຫຍັງຫຼາຍ ຊິໄດ້ຂໍຕົວລາກ່ອນເນາະນ້ອງນ້ຳ. ໂດຍ. ຄ່ຳແລ້ວເນາະ. ສະບາຍດີ. ໂດຍເນາະ ເອົາເປັນວ່າມື້ໜ້າພໍ້ກັນອີກ ມື້ອື່ນເນາະນ້ອງນ້ຳ ພໍ້ກັນເດີ. ໂດຍ. ຍໍເຂົ້າຍໍນ້ຳພີ່ນ້ອງເອີຍເນາະ ຈັກຊິມີຫຍັງລຸ້ນກັນພີ່ນ້ອງເນາະ. ມື້ນີ້ກໍບໍ່ໄດ້ມີຫຍັງຫຼາຍ ມາອັບເດດທາງບ້ານນ້ອງນ້ຳຍາມຄ່ຳໆ. ໂອ້ຍ ສັ່ນພີ່ນ້ອງເອີຍ ໄປ ອ້າຍໄປກ່ອນນ້ອງຫຼ້າເອີຍ. ໂດຍ. ໄປ ສະບາຍດີເດີພໍ່ເດີ. ສະບາຍດີ. ໂດຍ ໄປແມ່ ໄປກັນເດີແມ່ເດີ. ສະບາຍດີເຈົ້າ. ໂດຍເນາະ. ເອົາ ຟັງເບິ່ງມື້ອື່ນພີ່ນ້ອງເອີຍເນາະ ວ່າຊິເປັນແນວໃດ. ໂອ້ ສາກລາວກໍໄດ້ເນາະ. ໂອ້ ໄປ ທາງເຮົາກະມື້ນີ້ເຂົ້າມາອັບເດດທາງບ້ານນ້ອງນ້ຳເຮືອນງາມພີ່ນ້ອງເອີຍເນາະ ລອບຄ່ຳ ພໍ້ກັນມື້ອື່ນພີ່ນ້ອງ. ແຕ່ເຊົ້າໆເລີຍມື້ອື່ນນີ້ເນາະ. ຈັກອາກາດຊິໜາວຫຼືຊິຮ້ອນມື້ອື່ນນີ້ພີ່ນ້ອງເນາະ. ສຳລັບຄລິບນີ້ບໍ່ມີຫຍັງຫຼາຍພີ່ນ້ອງເນາະ. ກະຊິຂໍລາແຕ່ພຽງສ່ຳນີ້ພີ່ນ້ອງເອີຍເນາະ. ພໍ້ກັນຄລິບໜ້າພີ່ນ້ອງ ພໍ້ກັນມື້ອື່ນ. ສຳລັບຄລິບນີ້ລາແລ້ວພີ່ນ້ອງເນາະ ດ້ວຍບັນຍາກາດແບບຄຶ້ມໆແດ່ ຈັກມື້ແລງຈັກຝົນຊິຕົກຫຼືບໍ່ເນາະ. ເອົາເປັນວ່າສະບາຍດີເນາະພີ່ນ້ອງເນາະ. ສຽງບ່າວເຜິ້ງກໍເລີ່ມສັ່ນແດ່ ຜິດພາດປະການໃດຂໍໂທດຂໍອະໄພເດີພີ່ນ້ອງເນາະ. ໄປແລ້ວ ລາແລ້ວພີ່ນ້ອງ ໄປ.